ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་བཞིའི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཀ་ས་ལེ་སེམས་བསྐྱེད་ཚོགས་པའི་སྐུ་ན་ཚོགས་ལ་གི་ནི་ས་ག་ཟླ་བའི་སྐོར་ལ་རྩིས་པའི་ཞུ་ཤིས། སངས་རྒྱས་ཟེར་ནས་དུས་ཆེན་གསུམ་འཛོམས་ཞུས་ཏེ་ལེ། སྐུ་བལྟམས་ཅེས་དང་འབྲེལ། དེ་ནས་སངས་རྒྱས་པའི་མཛད་པ་ལེ། དེ་ནས་མྱ་ངན་ལས་འདས་པའི་མཛད་པ། མཛད་པ་གསུམ་དང་ལྡན་པའི་དུས་ཆེན་གསུམ་འཛོམས་ཞུས་ཏེ་ནོག་པ་ལེ། སོང་པ་ནི་འཛམ་གླིང་ཡོངས་ཡི་ད་ཨི་དུས་ཆེན་པོ་ད་སྔན་མའི་ཟླ་བའི་ནང་ལ་རྩིས་ཏེ་ནོག་པ་ལེ། ཡིན་ན་ལེ་ཡ་ནི་བོད་བརྒྱུད་ནང་བསྟན་ཚེ་ལ་དྭགས་གཙོ་བོ་མཛད་དེ་ལེ་སོང་པ་ནི་དུས་རྒྱུན་ང་ཞེ་ནི་ད་ཟླ་བ་བཞི་པ་བོ་རྩིས་ཤེས་སི་དུས་ཚོད་ཡོད་དེ་ནོག། སོང་པ་ཨི་དུས་ཆེན་གསུམ་འཛོམས་པོ་རྩིས་དང་ཨ་ནི་འབྲེལ་ཏེ་རྩིས་ཡ་མཛད་པ་སང་མ་ནི་བདེན་པ་དམིགས་བསལ་ལས་ཁྱད་པར་དུ་འཕགས་པ་ཞིག་ཁོ་རང་ཡང་སོ་སོ་ཞིག་གྱུར་ཏེ་ནོག་པ་ལེ། སོང་པ་དོན་དག་པོ་ལེ་ད་སྡིག་པ་སྤང་ཅེས་ཡ་ལེ་ནི་དགེ་བ་སྒྲུབ་ཅེས་ལེ། སྡིག་པ་པོ་ནི་སྤང་ཅེས་པོ་ལ་ལེ། ད་མི་དགེ་བཅུ་ཟེར་ཏེ་ལེ་སོང་པ་དེ་ནས་སྲོག་གཅོད་པ་ཙོགས་ཤིག་ནས་ནི་ཨི་ཟླ་བའི་ནང་ལ་ལེ། སྲོག་གཅོད་པའི་ལས་པོ་འཕང་མ་ཚད་མ་ནས་ཤ་ཙོགས་ས་ཅིག་དེའང་འཕང་ཅེས་ས་ལེ། དེ་ཙོགས་ས་ནི་མ་བྱིན་ལེན་ལོག་གཡེམ་ཡ་ལེ། དེ་ནས་རྫུན་ཙོགས་ས་ན་ལེ། རྫུན་བཏང་ཅེས་པོ་འཕང་ཅེས་མ་ཚད་མ་ནས་དྲང་པོ་མོལ་ཅེས་ས་ལེ། ཨ་ནི་ཕྲ་མ་ཚིག་རྩུབ་ངག་འཁྱལ་ཟེར་ཏེ་རང་དེ་ལ་འབྲེལ་ཏེ་ཙོགས་ཤིག་ནོག་པ་ལེ། དེ་ནས་བརྣག་སེམས་ནང་སེམས་ལོག་ལྟ་ཟེར་ཏེ་ལེ་ལོག་ལྟ་དམིགས་བསལ་ལེ་ལེ་མ་ནི་ད་ལས་རྒྱུ་འབྲས་མེད་དེ་ནོག་ཡ་ལེ་ཆོས་མེད་དེ་ནོག་བསམ་ཅེས་དེ་ཙོགས་ས་ལེ། སོང་པ་དེ་ཨ་ནི་འཕང་མ་ཚད་མ་ནི་ད་ལས་ཡོད་དེ་ནོག་ལས་ཡ་ལེ་མ་ནི་རྟེན་ཅིང་འབྲེལ་བར་འབྱུང་བ་གསུངས་ཏེ་ལེ་དེ་ཙོགས་པའི་སྟོང་པ་ཉིད་སྙིང་རྗེ་ད་མ་ནི། ཚང་མས་རང་རང་གི་བསམ་པ་ལ་བསྟུན་ཏེ་ཨ་ནི་དེ་ནི་ཐུགས་བསམ་བཞེས་ཅེས་སྒོམ་ཅེས་ས་ལེ་དེ་ཚོ་ཡིན་ནོག། དེ་ནི་དམིགས་བསལ་ལེ་ཨི་ཟླ་བའི་ནང་ལ་ཨ་ནི་ཡ་ལེ་ཨ་ནི་ཤ་དང་ཆང་པོ་དམིགས་བསལ་ཟེར་ཏེ་མ་ནི་ད་མ་ནི་སྤང་ཡང་མ་ཚད་འཕང་དགོས་ཏེ་དོ་ཡ་ལེ། མ་ནི་ཤ་ཙོགས་བསམ་པ་སང་ན་ལེ་སེམས་ཅན་གྱི་སྲོག་བཅད་དེ་མ་ནི་ག་ནས་བིང་ཡིན་ན་ལེ། ང་ནི་ཨ་ནི་མ་ནི་ཕྱག་དཔེ་ཀུན་ནང་སལ་ཅེས་ལ། ཨི་ས་ག་ཟླ་བའི་ནང་ལ་མ་ནི་སྲིན་པོ་ཀུན་ནི་ཡང་དུས་རྒྱུན་མ་ནི་ཤ་ཟ་མཁན་ཀུན་ནི་ཡང་ཤ་འཕང་ཡོད། སྲོག་བཅད་མཁན་ཀུན་ནི་སྲོག་གཅོད་དེ་ལས་པོ་འཕང་ཡོད། སངས་རྒྱས་ཤཱཀྱ་ཐུབ་པའི་ཨ་ནི་དུས་ཆེན་མ་ནི་ཁྱད་པར་ཅན་བཞུགས་ཏེ་པ་སང་ལེ། སོང་པ་ནི་ང་ཅག་རང་ད་ནང་པ་ཡིན་པའི་ཆ་ནས་སངས་རྒྱས་ཆོས་དགེ་འདུན་གསུམ་སྐྱབས་སུ་ཆ་ཡོད་པ་སང་དེ་སང་མ་ནི་ད་ཐད་དེ་མ་ནི་སྤོབས་པ་དང་བཅས་ཏེ་ལེ་འཕང་ཅེས་པོ་མ་ཁག་ཆེན་ཡིན་ནོག། སྲོག་གཅོད་དེ་ལས་མ་ནི་ཤ་པོ་སེམས་ཅན་བསད་དེ་མ་ནི་ག་ནས་བིང་ཡིན་ན་ལེ། ཡ་ལེ། དེ་ནས་ལེ། ཨ་ནི་ཆང་འཐུང་ཅེས་པོ་འཕང་ཅེས། མདང་དེ་རིང་ཟེར་ན་ཆང་ཟེར་ན་རམ་ཟེར་སོ་བིས་ཀི་ཟེར་སོ་བིయར་ཟེར་སོ་ཅི་ཞིག་ན་ལེ་དང་དེ་ར་རུ་ཅེས་སི་རིགས་པོ་ལ་ལེ། དེ་འཕང་ཅེས། མ་ནི་ར་རུ་ས་ཆ་ར་ནས་མ་ནི་ད་དྲན་པ་དང་ཤེས་བཞིན་པོ་ཉམས་ཅེས་སི་རྒྱུ་དང་རྐྱེན་ལ་ཆ་ད་ལེ། ཨ་ནི་ཆོས་སུ་སྤྱོད་ན་ག་ནི་ཆོས་ཡིན་ལ་བཟང་པོ་ཅི་ཡང་སྤྱོད་ཉན་ཅེས་མ་ནོག་པ། སོང་པ་ནི་བསམ་པ་སང་སང་ནི་ཆང་རམ་ཟེར་སོགས་དེ་ཟུག་ལས་མང་སྟེ་མང་པོ་འཐུང་པ། ཡ་ཙ་པིག་ཙ་པིག་ཅིག་འཐུང་ན་ཁོའི་ཅང་ཅིག་རྩ་བ་ཅིག་བོར་འདུག་པ་ལེ་ན་དེ་ཡ་ལེ། སོང་པ་ནི་བན་ཅིག་སྟེང་ལ་མ་ནི་ཨི་ལ་ཇི་སྨན་བཅོས་ཁོ་རང་དེ་ནི་མ་ནི་མེད་མཁན་ཅིག་རྒྱུ་ཆ་འདུག་པ་ལེ། སོང་པ་ནི་བདེན་པ་ནི་སངས་རྒྱས་སི་ནི་ཆང་ནི་ཉེས་པ་ཀུན་གྱི་རྩ་བ་ཡིན་གསུངས་ཅེས་པོ། དེ་དེ་ཡར་ཅིག་ཞལ་ལྟ་པོ་མ་ནི་ཆང་འཐུངས་ཏེ་དམྱལ་བར་སྐྱེ་ཅིག་ཡི་དྭགས་དུད་འགྲོ་ཟེར་ཏེ་མ་ནི་ད་ངན་སོང་སྐྱེ་ཅིག་སྤེ་ར་མ་ནོག་པ་དེ་ཙམ་མ་ནོག་པ་ལེ། རང་བཞིན་ནས་ང་ཅག་རང་ངི་མ་ནི་ཅི་ཞུ་ལུས་སི་ཁམས་ལ་བསམ་པ་བཏང་ས་ན་ལེ། མ་ནི་འཚོ་ཅེས་སི་ཁོ་རང་ལ་གནོད་སྐྱེལ་ཡོད་པ་སང་ལེ། ཚེ་ཐུང་ཆ་ཅིག་གི་བདེན་པའི་ཁོ་རང་ད་རྒྱུ་ཆ་ཡོད་པ་སང་ལེ། ཀ་ནས་བསམ་པ་བཏང་ས་ན་ཆོས་དང་ཅི་སི་གཉིས་ཀའི་ཆ་ནས་དེ་ཚོ་ཡིན་ནོག། སོང་པ་སང་ཨི་དུས་སི་ཁ་ལ་མ་ནི་ད་རང་བཞིན་ནས་ཆོས་སྤྱོད་ཅེས་ལ་མ་ནི་ཚེས་པ་ཅིག་དང་མ་ནི་ཟླ་ཞག་ཅིག་དེ་ཀ་ནས་བརྩི་དགོས་སི་ལེ། ཡིན་ན་ལེ་ད་ས་ཡི་ས་ག་ཟླ་བའི་ཚེས་པ་ཡ་ལེ་ཟླ་བ་གང་པོ་པ་ལེ་དེ་ནས་དམིགས་བསལ་ལེ་15་ཚོགས་པ་ལེ་དེ་ནས་དམིགས་བསལ་ལེ་ནི་15་པོ་ལེ། མ་ནི་སངས་རྒྱས་རང་ངི་ཞག་པོ་ཁེལ་ཏེ་ཡོད་པ་སང་ལེ། མ་ནི་ད་ཨི་ཟླ་བ་པོ་ལ་མ་ནི་འབུམ་འགྱུར་ཟླ་བ་ཟེར་ཏེ་ལེ། དགེ་བ་ཡིན་ན་དུས་རྒྱུན་ནས་དགེ་བའི་ཕན་ཡོན་སང་ནི་འབུམ་འགྱུར་ཞུས་ཏེ་ཨ་ལེ་དེ་ཚོ་ཡོད་དེ་ནོག་པ། སོང་པ་ནི་ཚང་མས་དེ་ཐུགས་ཡིད་ལ་བོར་ར་ཟེར་ཏེ་ནས་སྐུལ་མ་ཕུལ་ཏེ་ཇུ་ཐུགས་རྗེ་ཆེ། ཐབས་པའི་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་བཞི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ཀྱི་བཀྲ་ཤིས་ཤོག།